ବର୍ତ୍ତମାନ ଆରମ୍ଭ ହେ। ବର୍ତ୍ତମାନ ଆପଣମାନେ ଦେଖିପାରୁଥିବେ, ପାହାଡ଼ ପଟେ ଥିବା ଦଳ ବୌଦ୍ଧ ଫୁଟବଲ ଦଳ ଏବଂ ନଦୀ ପଟରେ ଥିବା ଫୁଟବଲ ଦଳ। ଧନ୍ୟବାଦ ସୁରେଶ ବାବୁ। ହେନ୍ତା କାଁ ଅରୁଣ? ଲଇଛିଙ୍ଗା ତାଙ୍କର ପ୍ରତିରୋଧ କରୁଛି, କିନ୍ତୁ ଗୋଲ। ଏ ମଝି କ୍ରିକେଟ ଖେଲୁଛନ୍, ତେନ୍ଦୁଲକର ମାନେ ଅଛନ୍। ବର୍ତ୍ତମାନ ସୁଦ୍ଧା କେତେ କେତେ ବାବା ତାଙ୍କର ଫରୱାର୍ଡ ଖେଳାଳିକୁ ପୋଷ୍ଟ କରିଥିଲେ, କିନ୍ତୁ ଲଇଛିଙ୍ଗା ବର୍ତ୍ତମାନ ବି କରବାର ପ୍ରୟାସ କରୁଛେ। ପାଖ ଉପରେ ବର୍ତ୍ତମାନ ସୁଦ୍ଧା ମୁଇଁ ବି ବୁଝି ନି ପାରଲି, ମତେ ଭଲସେ କହ ଟିକେ। ସବୁ ଖେଳାଳି ପାରତେ। ଆଉ ଗୋଟେ ଫରୱାର୍ଡ ଖେଳାଳି ସୁନ୍ଦର ପାସ, ବିଲକୁଲ ବିପଦ ଖେଳିବାର ପ୍ରୟାସ କରୁଛନ୍। ଜବରଦସ୍ତ ଡାଉନ, କିନ୍ତୁ ତାଙ୍କର ଖେଳାଳି ଅଭାବ। ବହୁତ ତାଙ୍କର ସୁନ୍ଦର ପ୍ରୟାସ କରିଛନ୍ ତାଙ୍କର ଫରୱାର୍ଡ ଖେଳାଳିକୁ। ଫରୱାର୍ଡ ଖେଳାଳି ବିଲକୁଲ ବଲ ନେବାର ପ୍ରୟାସ କରୁଛନ୍। ଅସମ୍ଭବ ବଲ ସୀମା ଛୁଇଁବ। ଏଠାରେ ବହୁତ ବଢ଼ିଆ ପ୍ଲେସମେଣ୍ଟ ଶେଷରେ। ସରୁ, ମତେ ସୁପାର କଥା। ଏ ହେଉଛି ବଲାଙ୍ଗୀର ଚାମ୍ପିୟନ ଦଳ। ବଲାଙ୍ଗୀର ଲିଗ୍ ଚାମ୍ପିୟନ ହେଇଥିଲା। ବହୁତ ବଢ଼ିଆ ପ୍ଲେସମେଣ୍ଟ, କିନ୍ତୁ ବର୍ତ୍ତମାନ ସୁଦ୍ଧା ସଫଳ ହେଇପାରୁନାହାନ୍ତି। ସୁନ୍ଦର। ଖେଲ କାଣା ହେଲା ଦେଖଲ? ଅନୁମାନ କଲ, ଇ ପିଲା ବଲ୍ ପାଇଥିଲା, ଫେର୍ ଦେଇଦେଲା ସେଟାକି। ନାଇଁ, ନାଇଁ, ସେ ନି ମାରି। ନାଇଁ, ନି ମାରି। ନାଇଁ ମାରି। ହେନୁ ପେରେ ଦେଇଦେଲା ଗୋଲ। ଆଗେ ଖେଲେ ଦେ ରେ। ମାରଲା ଯେ, ମାରଲା। ମାରଲା ପୁରା, ହେନୁ। ଖେଲି ଯାଉଛନ୍ ଦେଖ। ହଲ୍ ନାଇଁ ଦେଲା। ଆର୍ ଟିକେ ତଲୁ ମାର୍ ଶଲା। ଇଜି ବଲ୍ ମାନେ ଖରାପ କରିଦେଉଛନ୍। ହଁ, ଠିକ୍ ଅଛେ। ନାନୁ ଘେଚ୍ ଉପରକେ, ଡାଇରେକ୍ଟ। ବହୁତ ବଢ଼ିଆ ସଂଘର୍ଷପୂର୍ଣ୍ଣ ସୁନ୍ଦର ପ୍ଲେସମେଣ୍ଟ କରିଛନ୍ତି ଫରୱାର୍ଡ ଖେଳାଳିକୁ। ଡିଫେନ୍ସ କର୍ତ୍ତବ୍ୟ ଭରା କିକ୍ ବଲ୍। ପଚରାଲୁ ଯେ ଗୋଟେ ଫୋନ୍ ନମ୍ବର ନି ଲାଗଲା। 50 କିଲୋମିଟର। କରିବାର ପ୍ରୟାସ। ଫେର ବଲ୍ ଗୋଡ଼ରେ ବଲ୍ ଧରି ଫରୱାର୍ଡ ଖେଳାଳି। ମାରବା ହେନୁ ପିଣ୍ଡୁ ମାରବା। କେନ୍ ଆଡ଼େ ମାରବା ଯେ ପହଲା ଦେଖ, ଦେଖ। ଭାଇ, ବଲ୍ ଧରିକି ଯା। ହଁ, ଖରା ତ 2-3 ଦିନ ହେଲାନ ଗଲାନ। ପେଲାଟେ ଧରେଇ ଦେବୁ। ଆରେ ବାବୁ। ଇହାର ପୁଏ ବୁଟ୍ ପିନ୍ଧସନ୍ ବୋଲି ପିନ୍ଧିଛନ୍। ହଁ, ସୁଝିଗଲା, ସୁଝିଗଲା ବୁଢ଼ାକେ ବୁଢ଼ା। ବୁଢ଼ା ପଡଲା। ଆର୍ ଘରେ ଯାଉ ଆର୍ ଯିବୁ। ଇହାଦେ ଥାଲେ ନାଇଁ ମାନେ ଯେ। ଏତିକି ମାଇନସ୍ କରବାର ହେ। ଜୋରେ ଲଢ଼ି ଜୋରେ କିଏ ହେଲେ କାଣ ମରେ ହେବ। ଏ ଶଳା କିଏ ଯିବା ଗା? 17 ନମ୍ବର କାଁ କହୁଛେ? ଅଲଗା ଅଲଗା ଲୋକ୍ ଯିବେ। ପାଖକେ ବଲ୍ ଗଲେ ମାରୁଛନ୍। ଘାଣ୍ଟି ଗଲେ ନା। ଡାଇରେକ୍ଟ ମାର। ଡାଇରେକ୍ଟ ମାର ରେ ବାବୁ। ନିକଲା ଦେଖ। ଏଟା ଡେବରି ଫେବରି ନି ହେ କାଁ? କାଏ ଗୋ? ହେଲା, ହେଲା। ବୁଲିକି ଛାଡ଼ଦା। ଜଲ୍ଦି, ଜଲ୍ଦି, ବ୍ରଜ କେ ଜଲ୍ଦି, ହେରା ବ୍ରଜ ପାଇଯା। ଡାଇରେକ୍ଟ ନେଲା ମାନେ। ବାଲ୍ ଧର ପାଇବା, ବସିଛି ବାଲା। ଛାଡ଼ ଦେ ରେ। ଇଏ ବାପରେ। ଦୌଡ଼ା, ଦୌଡ଼ା। କାହିଁ ଯାଉଛି? ଏ 15 ନମ୍ବର। ଏ ବୌଦ୍ଧର ଶଳା ମାଇ। କେଡ଼େ ଅଛେ ଦେଖୁଛୁ କି ନି? ପାଖକେ ନି ଯିବା। ବୌଦ୍ଧର ନାଇଁ, ସେଟା ଗୁଟେ ଅଲଗା ଜିନିଷ। ଇଆଡ଼େ ବହୁତ ଜଣ ମାରି। ସେନ ବଲ୍ ସେନ ଅଛେ, ସେ ପଲେଇ ଆଉଛେ ଦେଖ, ହେଁ? ତା ଦୌଡ଼ି ଯାବା ପିଲା ପଲେଇ ଯାସି। କେଡ଼େ ଅଛେ ନି ଦେଖବାର୍ କାଁ? ହଁ। ଇଆଡ଼େ ପିଲା ନି ମାରେ, ଏଇଠି ଘୁସି ଦଉଛନ୍ତି ବାଜି ବାଜି ବୋଲିକି। ଡାଇରେକ୍ଟ ବାବୁ ଧରିକି ଚାଲା ତ। ହ୍ୟାଲୋ, ପ୍ରିୟ ଦର୍ଶକ ବନ୍ଧୁ, ଆପଣମାନେ ଉତ୍ସାହିତ କରନ୍ତୁ ପ୍ଲେୟାର ମାନଙ୍କୁ। ଆଉ ଟିକେ ଜୋଶ ଦେଇ ଖେଲିବେ। ମାର, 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 ମାର। ଆଉ କେତେ ପାଖେ ଗଲେ ମାରବା। ହଁ, ହଁ। ଏ ଅଲଗା କିଏ ଗୁଟେ ଖେଲବ ଯେ ରେ? ଡାଇରେକ୍ଟ ମାର, ଡାଇରେକ୍ଟ। ଏ 10 ଦିନର ବାବୁ ସାରିଦେଲା କି ରେ? ଦେଖ କେନ୍ତା ଚାଲିଛି। ଆର୍ ଦୌଡ଼ିବା 5 ଦିନ ନି ଦୌଡ଼େ ନ। ବଲ ଦେବେ ମୋଟେ ବୁଝା। ହଁ। ଜଣଙ୍କର ଯେନ୍ତା କରି ଲାଗି ଭସବା, ବାକି ରନିଂ ବହୁତ ଅଛେ ଏଟା। ହେ, ଏନ୍ତା ପରିଶ୍ରମ କରବା କଥା, ଖେଲ୍ ହେବା ନି ହେବା ଅଲଗା କଥା। 6 ନମ୍ବର ବଢ଼ିଆ, ପୁରା ଲାଗି ଯିବ, ଅଛନ୍ କି? ଏ ଶଳା ତ ଚାଲି। ବଲ ପାଖେ ଲାଗି 6 ନମ୍ବର। ହ୍ୟାଲୋ। ହଁ? ଏ ଚାଲିଛି 6 ନମ୍ବର, ଦୌଡ଼ି ଯାମ ଖାଲି। ଏ, ଫରଦା ଠିକ୍ ଅଛି। ହ୍ୟାଲୋ, ଆରେ ଗାବ ନ, ବସ୍ତେ ଯିବି। ଚଙ୍ଗ ପିଲା ଇଆଡ଼େ ନାଇଁ ନ, ଗୋଲ୍ ନି ଦେଇପାରନ୍। ଚଙ୍ଗ ପିଲା ନାଇଁ। ଡାଇରେକ୍ଟ ମା ଉଠେଇ କରି। ହଁ, 1 ନମ୍ବର ଦେଇଥିଲା ରେ। ବଢ଼ିଆ ଦେଇଥିଲା। ଏଟାକେ ଦେଇଛେ ବଲ୍ ବେକ୍। ପୁରା ବଲ୍ ଫ୍ରି ଥିଲା ନେ। ହଁ, ଚାଲ କିଛି। ଅଛି। ତାଙ୍କର ଫରୱାର୍ଡ ଖେଳାଳିକୁ ପୋଷ୍ଟ କରିଛନ୍ତି, ସେ ଖେଳାଳିଙ୍କ ପାଇଁ, କିନ୍ତୁ ବଲ୍ ପାଇଁ ସମୟ ଅଭାବ। ଏବେ ବି ବଲ୍ ତାଙ୍କର ଫରୱାର୍ଡ ଖେଳାଳି ଲୌସିଙ୍ଗା ଭିଡ ଅଛନ୍, ବର୍ତ୍ତମାନ ବି ଲୌସିଙ୍ଗା ଗୋଟେ ଜବରଦସ୍ତ କିକ୍ କରିଥିଲେ, କିନ୍ତୁ ତାଙ୍କର ଫରୱାର୍ଡ ଗୋଲକିପର ସୁନ୍ଦର ତରିକା ସେ ବଲକୁ ଅକ୍ତିଆର କରିବାରେ ସାଫ ଥିଲା। ଭାଗ, ଭାଗ। ଧରି ଯା ବୋ, ଧରି ଯା। 15 ନମ୍ବର ଗୋଡ଼ରେ ବଲ୍, 15 ନମ୍ବର ଜବରଦସ୍ତ ପୋଷ୍ଟ କରିଛନ୍ତି ତାଙ୍କର ଫରୱାର୍ଡ ଖେଳାଳିକୁ, କିନ୍ତୁ ଫରୱାର୍ଡ ଖେଳାଳି ଗୋଡ଼ରେ ବଲ୍, ସୁନ୍ଦର ପୋଷ୍ଟ କରିଛନ୍ତି ତାଙ୍କର ଫରୱାର୍ଡ ଖେଳାଳିକୁ, କିନ୍ତୁ ତାଙ୍କର ବର୍ତ୍ତମାନ ବି ଲୌସିଙ୍ଗାର କାଲୁ ଗୋଡ଼ରେ ବଲ୍, କାଲୁ ଦବେଇ କରି କିକ୍ କରିଥିଲେ, କିନ୍ତୁ ବଲ୍ ପେନାଲ୍ଟି ଗେଲେ କାଁ କରବୁ ନହେଲେ? ବର୍ତ୍ତମାନ ଲୌସିଙ୍ଗାର ଚିଟି ବାବା ଗୋଡ଼ରେ ବଲ୍, ଚିଟି ବାବା ବଲ୍ ଧୀରେ ଧୀରେ ବଲକୁ ବିପଦ ଆଡ଼କୁ ଠେଲୁଛନ୍। ବର୍ତ୍ତମାନ ସୁନ୍ଦର ପୋଷ୍ଟ କରିଛନ୍ତି ତାଙ୍କର ଫରୱାର୍ଡ ଖେଳାଳି କାଲୁକୁ, କାଲୁ ଗୋଡ଼ରେ ବଲ୍। ଖେଳାଳି ଜବରଦସ୍ତ କରିଦେଲେ, କିନ୍ତୁ ଘନ ଘନ ଆକ୍ରମଣ କରୁଛି ସଫଳ। ଦବଡ଼ୋ, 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 ଲାଗ ମାର, ପଛାଡ଼ୁ କୁଟି ଦେ, ଝାଡ଼ି ଦେ ରେ। ଏବେ ବି ଲୌସିଙ୍ଗାର ତାଙ୍କର ସେଇ ଖେଳାଳି ଗୋଡ଼ରେ। ଯା, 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 ଲାଗି ଯା। ବି ଅକ୍ତିଆର କରିଛନ୍, ବହୁତ ବଢ଼ିଆ ପ୍ଲସ୍ ପଏଣ୍ଟ। କିନ୍ତୁ ତାଙ୍କର ବିପକ୍ଷ ଡିଫେନ୍ସ। ତାଙ୍କର ସୁନ୍ଦର ପୋଷ୍ଟ, ଖେଳାଳି ଅଭାବ। ପୋଷ୍ଟ ଉପରେ ବହୁତ ଚମକା ଦେଇକରି, ବିଲକୁଲ ଚମକି ଦେଇ ବଲକୁ ନିଜ ଅକ୍ତିଆର ଲୌସିଙ୍ଗା ସୁନ୍ଦର ଖେଳର ପ୍ରୟୋଗ କରିଛି ବର୍ତ୍ତମାନ ସୁଦ୍ଧା। ବର୍ତ୍ତମାନ ବି ଲୌସିଙ୍ଗାର ସାଇ ଛୋଟ ଖେଳାଳି ପୋଷ୍ଟ କରିଛନ୍ତି ରାଇଟ୍ ଗୋଡ଼, ରାଇଟ୍ ଗୋଡ଼ରେ ବଲ୍। ହ୍ୟାଲୋ। ପ୍ଲସ୍ ପଏଣ୍ଟ, ବହୁତ ବଢ଼ିଆ ପ୍ଲସ୍ ପଏଣ୍ଟ। ଏବେ ବି ଲୌସିଙ୍ଗା ଗୋଡ଼ରେ ବଲ୍। 15 ନମ୍ବର ଗୋଡ଼ରେ ବଲ୍, ଜରୁର ଲାଗছে 15 ନମ୍ବର ପୋଷ୍ଟ। ରନ୍ ଦରକାର ହୋ। ସୁନ୍ଦର ଆକ୍ରମଣ କରି। ଟିକେ ରନ୍ ଦରକାର। ବଲ୍ ବର୍ତ୍ତମାନ ଲୌସିଙ୍ଗାର ଫରୱାର୍ଡ ଖେଳାଳି ପୋଷ୍ଟ କରିଛନ୍ତି ତାଙ୍କର ଆଗ ଲାଇନକୁ, ଆଗ ଲାଇନ ଖେଳାଳି ପୋଷ୍ଟ କରିବାର ବାହାନା। କିନ୍ତୁ ଲୌସିଙ୍ଗା ବିଲକୁଲ ଭିଉ ରହିଛି ନା କୌଣସି। ତୁଇ ତ ଏନେ କୋଚ୍ ହେଇଛୁ କି ନି? ବର୍ତ୍ତମାନ ଶୁନ ଶୁନ। ହଁ। ଡାଇରେକ୍ଟ, ଡାଇରେକ୍ଟ। ଏମପିଏଲ ବୋଇଲେ କାଣା ଜାନିଛ କାଁ? ହଁ?